နရီစရာရေဒီယိုကိုနားတော်တာဆွန်နေခဲ့တီရခိုင်သူရခိုင်သားပေါင်းရိုးကိုတာလီဇောပါတို့လို့စားလိုက်ပါရီဒီနေ့2024ခုနှစ်ရွယ်လာစီကိုရာနီဗုဒ္ဓနိညာစဘာရှိုင်းနာရီရဲ့ချိန်မှာထုံလွှမ်းရီရေဒီယိုအစီအစဉ်မှာအစီအစဉ်မော်ဖရိုင်အကျွမ်းမရင်းနှုတ်ခင်ကတာဝန်ယူတွန်စားပြီးလောက်ဖရိုင်ပါရီဒီနေ့မှာနားဆွန်ခဲ့ရဖို့တတော်တရားတော့ခါဇိုက်တွေကနေဇိုက်ပြီးချောင်ဖို့ထော်ပရီကဲရီလူတီရဲ့ထေကနေရောက်ကိုပိုက်တဲ့ခါပရီကြီးအမျိုးသမီးတချို့ကိုကတုံးတုံးလို့ပြန်လွဲပြလိုက်ပနာအမျိုးသမီးနေရောက်ကိုဖန်စီထားလိုက်တယ်ဆိုရတဲ့တော်မောင်တော်မရူနာပင်ဝင်းကျော်မှာညာကမွင်တီလောက်ကနေစားလို့အေအေနဲ့စိုက်ကောင်စီတဲရိုတိုက်ပွေးဘရော့တဲ့ဖိုက်ပေါ်နေရေးဆိုရတဲ့တော်နဲ့တန်တွေးမူထကိုအေအေကဦးတည်ထိုးဆိုင်ဆောင်တိုက်ခိုက်လာရတဲ့တော်နဲ့တန်တွေးကောမော်လင်းကိုအေအေကမော်ရောက်လာနိုင်အောင်ပိတ်ဆို့ပြီးလာနာဂရီနဲ့ပိုက်ခဲခရေးဆိုရတဲ့တော်ပါဝွန်တခါစိတ်ဝင်စားဖို့ကောင်းရီတတော်တီကိုနားဆောင်ကြရဖို့ဖိုက်ပါရီဇိုက်တွေမုန်ဒီကအမရွန်ကျွန်းပါတလီနဲ့အောက်တိုက်ကြီရော်ရူကနီနင်းဆဲရီနေရာတီကိုဇိုက်ပြီးချောင်ကဲရီလူစီတယောက်ကိုဇိုက်ကောင်စီနေပြီးကဖင်စီခါပနာအမျိုးသားနေရောက်ကိုပိုက်ပဲခါပရီကေအမျိုးသမီးတချို့ကိုကတုံတုံလို့ပြန်လွဲပြီးခါပနာအမျိုးသမီးနေရောက်ကိုဖင်ထားလိုက်ရီလို့သိရပါရီစိုက်ကောင်စီနေပြီးကတနေနဲ့ပိုက်တဲ့ခါလို့တီဆုံခရီလူနေရောက်တော့ခါအမရွန်ကျဲရော်ကအသား၅စီနဲ့၃နှစ်ရွေဦးသိန်းထွဲမောင်နဲ့အသား၃စီနဲ့၉နှစ်ရွေဦးအောင်သိန်းထွဲကိုဖိုက်ခဲ့ပါရီဖဲခင်ထားလိုက်ရတဲ့အမျိုးသမီးနေရောက်စော်လေးအမရွန်ကျဲရော်ကအသား၅စီနဲ့၄နှစ်ရွေမာမိုးသူစာနဲ့အသား၄စီနဲ့၉နှစ်ရွေဒေါ်ဆူဆူအီကိုဖိုက်ခဲ့ပါရီလူစီတယောက်ပါရီဆိုင်ပြီးချောင်ပြီးဆိုဘရိခရီကျွန်လာစီတရာနီကကိုရော့ကနီဘီကောနိုင်ရီကြီရော်တီကိုစားလီနေလာခဲ့ရီအချိန်မှာအမရွန်ကျွန်းတင်ထောက်ကမရိုက်ထီမှာရှိနေရီဆိုင်ကောင်စီနေပြီးဖန်စီဆိုကိုခင်လိုက်ရဆိုဖရိုက်ဒေးလို့အောင်တိုင်ရော်သားတယောက်ကနရီဇရာတတော်ဌာနကိုပြပါရီအဖဲခေခါရီလူစီတယောက်ထီမှာအရှိတယောက်အမျိုးသားခောက်ယောက်နဲ့အမျိုးသမီးလေးယောက်ပါဝင်ရီလို့ဆိုပါရီယောင်တီကမြူသားခောက်ရောက်ကိုစိုက်ကောင်စီကမလိုက်ထီကိုခုံဆွန်လို့ထော်ပရိခိုင်ခါပရိကြီးတနေနေလဲလို့ပိုက်ခဲခါရရတော့အမြူသားနှစ်ယောက်တီဆုံခါရရလို့အမရွန်ကျွဲရော်ကအမြူတော်ရီလူတယောက်ကပြပါရီနောက်ထဲလူလေးယောက်ကတော့ခါရီကူပရိကြီးထော်ပရိလို့လွဲမရောက်လာရီလို့လေးတီးရပါရီဖဲစီခံထားရရအမြူသမီးတီအထေကအသားခနိုင်နိုင်ရရမမရှိတယောက်နဲ့အရာအမြူသမီးနှစ်ယောက်ကိုစိုက်ကောင်စီကကတုံးတုံးမနာပြန်လွေပြိလိုက်ပြီးကြီးဂျယ်ရီအမျိုးသမီးနှစ်ယောက်ကိုတော့ခါစားလို့ဖဲထားလိုက်ပြီးလို့ဒေသခံတီကပြောပါရီအခုရှင်တီကဖဲခံထားရရအမျိုးသမီးနှစ်ယောက်နဲ့အစားတီမရာတိရရတော့နဲ့မိသားစုတီကကောင်းစိုးရိမ်နေခဲ့တေးလို့လေးသိရပါရီနောက်တော့ပကတော့ခါမောင်တော်မရူအနာပင်ဝင်းကျော်မှာအာရာခတက်တော်အီအီနဲ့စိုက်ကောင်စီတဲရိုးဆိုညာကခါတိုက်ပွေးကကောင်းဘရော့ရီနဲ့ဖိုက်ပေါ်ခါရီလို့သိရပါရီမောင်တော်မရူအနာကတီဟိုညောင်ရှောင်းပဒင်းဒူရှိရာဒင်းဟာဘီကြီးရာနာတဝိုင်းမှာတဲဆွေးထားရိစိုက်ကောင်စီတဲနဲ့အာရာခတက်တော်လို့ဆိုညာကကျွင်လာစီချာယာနီမွဲ့တီစင်းနနာရီအရှင်လောက်ကနေစားလို့တိုက်ပွေးဘရော့ရီနဲ့ဖိုက်ပေါ်ခါဆိုဖရိုက်ဒေးလို့ဒေသခံတယောက်ကပြောပါရီယောတိုက်ပွေးကိုနာခခငါဖာကလေးအတွေးလိုက်ရော့ကက်တီနဲ့ပိုက်ခဲခါရီလို့သူကဆိုပါရီနာခခငါဖာကလာနာကရီပိုက်ခဲခါရီရတော့နဲ့လာနာကရီကြီးတချို့ဆိုတီဟိုကြီးရော်ကိုကြာတော့ပောက်ပွေးခါလို့အိမ်သုံးဆောင်ပြားစီခါပရီကြီးဒန်ယာရာရီလူဒီလေးရှိခါရီလို့နောက်ထဲဒီသားခင်တယောက်ကပြောပါရီပရီခါရီကျွယ်လာစီခနိုင်ရာနင်ကခါလေးဇိုက်ကောင်စီတဲကဂျေဖိုက်တာနဲ့လာလို့ပိုက်ခဲခါရီရတော့နဲ့မောင်တော်မူနီတီဟိုကျွဲရော်အုပ်စုဟာဘီအနာရော်ကမူဆလွန်သုံးယောက်တင်ရာခရီလို့တီးရပါရီမောင်တော်မူတီကိုအာရာခတက်တော်ကဝန်တိုက်ဖို့ပြဖိုက်တည့်ရတော့ဒေသခင်ပရိသူတီမူကနေရွန်ဆုံထောခေါ်ခဲ့ဖို့တတိပိပိရီနောက်မောင်တော်မှာတိုက်ဝီတီပွန်ထင်လာစောဖိုက်ပါရီအရာတော်ပုကတော့ခါတင်တွင်းမူထားဘူးဥတီပနာအာရာခတက်တော်အီကထိုးဆိုင်ဆောင်တိုက်ခိုက်လာရတော့နဲ့တဲ့တွေးကောမော်လင်းကိုစိုက်ကောင်စီကအွန်အားတိုးချထားပြီးကြီးလင်းကိုပိတ်ဆို့ထားပါနာအနီနာကကြီးရော်တချို့ကိုလေညီးချိန်မှာလာနာကရီတီနဲ့ပိုက်ခဲနေရလို့ဒေတာခင်တီကပြောပါရီဆော်ခောက်ပွဲရီဂရောင်းလင်းကအီအီတားလာဘူးဆိုကိုစိုက်တဲကတိထားလို့တဲ့တွေးကောမော်လင်းကိုပိတ်ဆို့စိုက်စီနေစော်ဖိုက်ပြီးကြီးရီကဲဘူးလာဘူးတော်မရာကကောင်းစိုက်တီလို့ဒေတာခင်တယောက်ကပြောပါရီတန်တွေးကောမော်ကာလင်ကနေတဆောင်းကြောက်စိတ်ကြီးရောတောင်ညူကြီးရောဘရွန
รู้ดาวจีรอที่ล่าลานายบริเกย์ย้อนการนิตย์สองข้าวโรกุรีเลนเนตพิชิสาลากีราวนายเรลูสุบารีย้อนเลียงราวการนิตย์สองอาราคาเตตัวกาวาราลานายเรตัวนี้สายกงสิกาลงครองริตต้องเจ็บนาสายซีไปสู่ท่าโสไพรตีรูเลตียาบารี ลาชิมาเต็นด้วยก้อมหม้อการเลี้ยงทากาเครนบรอนจิโร่จางไดจิโร่ก้อมหม้อจิโร่รูมาสายกงสิกาเกตีชาทับนาปรีดูดีกว่าสายซีนิเรดูเลตียาบารี เต็นด้วยก้อมหม้อเลนโซง่ายไม่เล่ารักชีบริเกเลมบีกาจิโรติโกอาราคาเตโตกาเชมารีทูพาวลานายเรียครีนิชิเรโตเนแต่ช่วยจิโรติโกสายเตกาสายกล้องมาทุ่งเอโซรีนาลาเล่าชินีเบียพาริเกลานากริตินเนราวิกานิเลนลูไปนิเรโลติตาเคติกาสุบารี เวลาสิขณะนี้ยาสบายมาเต็นด้วยรูมเราพาเต็นด้วยก้อมหม้อการเลียนาเต้าหนูจิโร่เป็นเวียนยนเน่ซองข้าวจิโร่เนี่ยเป็นข้าวตาวนาเจ้าผู้กองกุลีลานากริตินเน่ไปแค่คาริโลดีตาแค่ดีบากานิตียาบารีเต็นด้วยรูนิงกับเปรีแกงครีมรูมเราพาสเวงกาโกเรโกสเปกรีเรโกเน่มูฮอบรอนจิโร่ตัวไว้มาอาราคาเตโตเน่ไซกองสีเตรัวกราไต้หวีดีไพโปลูชิสวากันเน่อากุราไปตัวมา ไต้หวีไพโซมชิบิงริตานิเรลูตีตาแค่ดีกาโปรเกปารีนาจโรปกาโรคาตังโกมรุนิกาเป็นดวงจวงกูมะกุยลิเตกาเจ็บไปดานในบงลาลูกรีคาเรโตเน่อมยูตามินิเอาเน่อมยูตาติเอาปุยชองบริติสองลาเรลูตระราชิบารีเป็นดวงไตนีเป็นดวงคงพารากงอนาตวัยเน่รัวอนาตวัยกูยากาจวงลาสิชายานิมุทากูนาริลากา มักวิพากษ์ตานารีสายกองสีเย่ไผ่ตาตะซีกาลาลูบงกรีคาเรียโตเน่รอที่มาจาเราเป้าคุยคาบนาจีจ้าใส่ลูลูต้องยาวติสงคาบนาเดนอาราสุลูดิชิคาโซไพรเตโลรอตาเดียวกาโปรบารีไต้หวีไพรโซลีเมชิเบเน่สายกองสีการูตราลาลูบงกรีคาเรียโตเล่มาลานิรีอันยอนไอกาซีเดมากงทูลีบาตาเนอองทารีตังงี้ช่องมามาชิเดียวกามา จีจ้าใส่ลูกปุ้ยชอบริติสงคาบริเกนาวเทอมิวตมิงกิเตียวลีติสงคาบนาอันยูตาเตียวลีติสงคาเรลูตุกาสุบารีย้อนปรองตังโกเนเรนบริกรามาเตนทารีนิบิกาลีลานากริดีสาไดไปแค่คาเรียโดเนโรตาดีทอบริเตนชาวคาเกราเรลูเลติตาแค่อมิวตมิเตียวกาโปรบารีไต้หวีไพโซลีเมชิเบเนอากูไปรูตาราไซกองสีกาบงลาคริเรียปรองนิบิกาว่าลานากริดีเนไปแค่นิเรโด เป็นดองแกงสีดำดีตาแค่โรตาดีทอบริจิงชาวนิเกอร์บริเกซูริงกราวเลนเกราเรดูเลติยาบารีซาลาบริเกมองดอมรูมาไซเตกาอันยูตมินิอาอปาวอนลียาวกูเพนซิบริเกยานาคงสวยลูกขอสังลาเรสุริเดรองกูจังซาบิวามิอาราคาเตโตอีกาวงรูไตไคโวรูตดีปิทารีมองดอมรูทามา ราคาอันยูตมินิอาอปาวอนอเรตาลียาโกอักเรพาไซกองสีเตกาเพนซิบริเกยานาโกอเวซาตีเนโพปนากาทาโกตองโลเพนซิขอสังลาเรลูตีตาเข็มยานอติกาเนริซราตรอทานาโกปรวารีบริการีจวนลาสิขณะยานิงาเมมาซิบอริเบนนาวกาอิงซามิตาซูเทกาอันยูตานิยองเนอันยูตมินิอารูโกไซเตกาเพนซิบริเกยานาคงสวยปนา นาคาคางาโกเพนซีขอสังหาโซไพรเตโลมองดอมลูกแห่เดียวกาโปรบารีเพนซีแข่งขาราริลูติการอคาอตาต้องสินเนนนายรีโดมาวูวิชีตุมาเอมาไพรเตอตาลิเซียรีโดมาเชลูมาเนอตาเนสินเนงานายรีตาไพรเตปูลองชีลีเตนโจกาไซบิชังวูราลารีอตาเนสินเนตงนายรีกูญินิชิรูไพรเตโรเลติยาบารี ย้อนไปสายกองสีเดโซอเมริกาโรตายกาไอเอจีโอพีซีดีโกงาทารีอุตเซนคีเอกเน่อุมามารุงาเต็งคาติโกพิฮารุวังบริเกพราคุยโซดีลูกค้าเกดีโรเลติยาบารีนี่เช่นมาเลยอาลิตาริเกนากาอินติโกเลเอ็งเท้าจุดีวังลูไซคาเรลูที่ตาแค่ดีกาโปรบารีมังรวมรู้ว่าอาราคาเตโตกาวังลูไตไคพูเย่ไพรเดโดเน่ มองดวงรู้ตุ่มรู้ตาดีรู้ที่กันเนี่ยยังส่งทอข้อเก็บผู้อาราคาเตโตกาอธิปีทบเปลี่ยนบริมามองดวงรู้ทากาอปรายมีระคายลุมยูติโกอธิกาไปเมทาไซซีเพนซิโซดีปูรูปูโรลารีรูที่ตาแห่งดีกาโปรบารี
ဒီနေ့တော့နောက်ဆုံးရရှိတာတွေသတင်းဒီကိုထုတ်လွှင့်ပေးခါဆိုပါ။နရင်းစရာကထုတ်လွှင့်ရရေဒီယိုအစီအစဉ်ဒီမှာပေါ်ပြီးဆုံးခါပါပြန်။အကျွဲရူရေဒီယိုအစီအစဉ်ကိုအပေးစိန်တလွန်လာဖို့တို့ဟုနဲ့တောက်ရနေညာစပါရှိုင်းနာရီရဲ့အချိန်မှာထုတ်လွှင့်ပေးနေစောဖိုက်ပြီးကေတလွန်ကနေနီမာတော့ခါမိုးတဘာခနိုင်နာရီမှာထုတ်လွှင့်ပေးနေစောဖိုက်ပါရီ။တလွန်ကနေနီထုတ်လွှင့်ရရေဒီယိုအစီအစဉ်မှာတော့ခါပရိသတ်တောင်းဆိုထားရတီခွန်တီအထီကတဘိုးကူရရှိပြီးကေထုတ်လွှင့်ပေးနေမာရီ။ယောနေကိုတောင်းဆိုချင်ရတဲ့ခေါင်းကိုနရင်းစရာတီဗီနျူးရှယ်ဘောက်စ်မှာမက်ဆေ့ချ်ပို့မနာတောင်းဆိုနေပါရီ။နာတော်တာဆောင်ခါခဲ့တဲ့ပရိသတ်တရားလုံးကိုစိမ့်နှပြားကျဲမှာရှင်းတာခဲ့ပါစီလို့အကျဲရူးနရင်းစရာဝိုင်းတော်တာတီကစူးမွေကောင်းတောက်ပြီးလိုက်ပါရီ။